ܫܝܢܐ ܚܙܘܝܐ ܪܚܝܡܐ ܐܕܝܘܡ ܥܠ ܬܚܪܙܬܐ ܚܕܬܐ. ܐܕܝܘܡ ܐܝ ܬܚܪܙܬܐ ܕܢ ܥܡ ܡܝܓܘܕܐ ܕܘܟܪܐ ܕSyriac Music ܝܐ. ܟܝܬܘ ܥܡܝ ܐܕܝܘܡ ܬܠܬܐ ܕܝܦ̈ܐ ܡܝܓܘܕܐ ܕSyriac Music، ܐܬܪܝ ܡܫܬܐܠܢ̈ܐ ܕܝܓܘܕܐ ܘܚܕܐ ܡܙܡܪܐ ܕܝܓܘܕܐ ܕSyriac Music. ܒܩܕܡܝܬܐ ܟܡܢܐ ܒܫܝܢܐ ܒܫܠܢܐ ܡܠܦܢܐ ܥܝܣܐ ܗܘܒܠ، ܬܘܕܝ ܕܟܬܬ ܐܕܝܘܡ ܗܪܟܐ ܥܡܝܢܐ ܒܝ ܬܚܪܙܬܐ. ܬܘܕܝ. ܐܝ ܙܡܪܬܝܕܢ ܕܝܓܘܕܐ ܐܝ ܕܢܐ ܦܬܪܐ ܫܗܝܢ، ܒܫܝܢܐ ܒܫܠܡܐ ܐܝܒܟ. ܬܘܕܝ. ܘܐܒܪܗܡ ܐܘܣܝ ܗܬܣܝ، ܒܫܝܢܐ ܒܫܠܡܐ، ܬܘܕܝ ܕܟܬܬ ܗܬܣܝ ܐܕܝܘܡ ܥܡܝܢܐ. ܡܠܦܢܐ، ܒܩܕܡܝܬܐ ܟܒܕܝܢܐ ܥܡܟ ܒܫܘܠܐ، ܟܕܥܢܐ ܕܟܬܠܘܟ ܗܬܣܝ ܡܕܥܢܘܬܐ ܪܒܬܐ ܥܠ ܐܝ ܡܘܣܝܩܝ ܣܘܪܝܝܬܐ، ܘܟܕܥܝܢܣܬܐ ܐܝ ܡܘܣܝܩܝ ܣܘܪܝܝܬܐ ܫܪܐ ܠܗ ܗܫ ܡܘܙܒܢܐ ܕܒܝܬ ܢܗܪܝܢ، ܒܪܝ ܗܫ ܡܡܫܝܚܐ. ܥܠ ܐܝ ܕܦܬܟܘ ܕܘ internet ܟܝܬܘ ܡܕܢ̈ܐ ܓܠܒܐ ܟܬܝܒ̈ܐ، ܟܝܒܘܟ ܐܫܡܐ ܡܚܟܬܠܢ ܗܘܟܐ chronologisch ܐܝܡܐ ܡܫܪܐ ܠܗ ܐܝ ܡܘܣܝܩܝ، ܟܕܥܢܐ ܒܕܐ ܠܗ ܒܩܡܫܠܘ ܘܒܝܪܘܬ ܘܒܚܠܒ ܒܬܟܘܬܢܟ، ܒܢܫܬܝ ܐܘܬ ܟܡܢܐ، ܡܢ ܟܝܒܘܟ ܕܡܬܠܢ ܥܠ ܐܘ ܡܕܢܐ؟ ܗܝܐ ܒܝ ܕܦܐ ܕܘ internet ܟܝܬܘ ܟܬܒܬܐ ܪܒܬܐ ܠܡܠܦܢܐ ܐܠܝܐܣ ܙܙܝ ܘܕܟܬܘܪ ܐܒܪܗܡ ܠܚܕܘܐ ܕܟܬܒ̈ܐ. ܟܬܒ̈ܐ ܥܠ ܐܝ ܡܘܣܝܩܐ ܐܝ ܥܕܬܢܝܬܐ ܐܝ ܕܪܒܐ ܗܘܝܐ، حتى ܥܠ ܐܝ ܡܘܣܝܩܐ ܥܡܝܬܐ ܣܬܢܐ ܕܪܒܐ ܟܝܒܘ. ܚܕ ܡܕܐ ܕܟܡܐ ܕܫܪܠܘ، ܡܫܓܠܢܐ ܐܢܐ ܙܕ ܡܕܐ ܥܠ ܐܝ ܡܘܣܝܩܐ ܥܡܝܬܐ ܕܝܕܢ ܕܘ ܥܡܝܕܢ، ܟܡܝܢܐ غير ܡܝ ܡܠܦܢܐ ܓܒܪܝܐܝܠ ܐܣܥܕ ܕܒܕܐ ܠܗ ܒܥܣܪܝܬ، ܒܕܐ ܠܗ ܒܙܡܪܐ ܐܘܡܬܢܝܐ. ܚܠܩ ܠܗ ܗܘ ܐܘ ܙܡܪܐ ܐܘܡܬܢܝܐ، ܡܠܦܢܐ ܓܒܪܝܐܝܠ ܐܣܥܕ، 1910، 1915، ܘܚܕ ܡܕܐ ܒܘܩܬܐ ܬܢܟ، ܝܥܢܝ، ܐܘ ܒܠܟܐ ܒܬܠܬܝܬ ܒܠܟܐ. ܒܣ غير ܡܢܟ ܠܐ ܗܘܝ ܙܡܪܐ ܥܡܝܐ غير ܒܢܫܬܝܬ ܘܒܩܡܫܠܘ. ܐܘܟܝ. ܒܢܫܬܝܬ ܒܕܠܗ ܥܡ، ܟܬܘܐ ܓܠܒܐ ܢܫ̈ܐ ܡܓܪܒܐ، ܟܬܘܐ ܡܠܦܢܐ، ܟܬܘܐ ܐܒܘܢܐ ܚܘܪܝ ܦܘܠܘܣ ܓܒܪܝܐܝܠ، ܐܒܘܢܐ ܦܘܠ ܡܝܟܐܝܠ ܟܡܝ ܠܗ ܝܕܝܥܐ ܓܠܒܐ ܒܘܫܡܐ، ܐܒܘܢܐ ܦܘܠܘܣ ܓܒܪܝܐܝܠ، ܘܟܝܬܘ ܦܘܠܘܣ ܡܝܟܐܝܠ ܫܘܒܩܢܐ، ܘܟܝܬܘ ܡܠܦܢܐ ܓܘܙܦ ܡܠܟܐ، ܟܝܬܘ ܕܟܬܘܪ ܐܒܪܗܡ ܠܚܕܘ، ܕܢܚܘ ܕܚܘ، ܡܠܦܢܐ ܫܒܘ ܒܗܐ، ܗܕܝ ܟܠܗ ܟܬܒ̈ܐ ܡܓܪܒܐ، ܗܢ ܣܡܐ، ܗܢ ܠܐ ܣܡܐ، ܒܣ ܐܝ ܙܡܪܬܐ ܕܒܕܐ ܠܗ، ܐܝ ܙܡܪܬܐ ܩܕܡܝܬܐ ܕܗܝܘܐ ܕܣܝܡܐ، ܘܗܪܟܐ ܣܬܢܐ ܟܝܬܘ ܕܫܝܟܐ ܕܡܗܘܐ ܘܡܫܩܘܠܐ ܐܥܠܗ. ܐܚܢܐ ܟܡܝܢܐ ܐܝ ܙܡܪܬܐ ܕܪܚܝܡܬܐ ܕܠܐ ܒܘܪܕܐ ܡܙܒܢܐ، ܕܣܡܐ ܠܗ ܡܠܦܢܐ ܓܘܙܦ ܡܠܟܐ، ܘܟܡܢܐ ܐܟ ܚܒܪܐ ܠܕܟܬܘܪ ܐܒܪܗܡ ܠܚܕܘ ܟܡܢܐ. ܗܝܐ ܐܝ ܙܡܪܬܐ ܩܕܡܝܬܐ ܕܗܘܝܐ ܚܕ ܟܡܝ ܡܠܚܢܐ ܘܣܝܡܐ. ܒܣ ܐܝ ܙܡܪܬܐ ܕܝܕܝܥܐ ܙܕ ܡܢ ܟܠܗ، ܐܝ ܙܡܪܬܐ ܕܫܡܘ ܡܪ، ܕܣܡܐ ܠܗ ܐܒܘܢܐ ܦܘܠ ܡܝܟܐܝܠ، ܒ69. ܗܝܐ ܐܝ ܩܕܡܝܬܐ ܕܛܒܝܥܐ ܘܢܚܝܬܐ ܥܠ LP، ܥܠ single، ܥܠ ܐܣܛܘܢܐ ܢܥܡܬܐ. ܗܝܐ ܐܝܢܩܝܐ ܡܚܝܠܗ ܚܕܝ ܥܕܐ، ܐܝܢܩܝܐ ܒܕܐ ܠܗ ܐܝ ܙܡܪܬܐ ܡܝܕܘܥܐ. ܒܣ ܡܝ ܩܡ ܡܢܝ ܠܬܘܐ، ܒܡܫܬܘܬܐ ܙܡܪܝ ܗܘܘ ܙܡܪܐ ܕܟܘܪܕܝܐ، ܙܡܪܝ ܗܘܘ ܥܪܒܝ. ܒܣ ܕܘ ܣܘܪܝܝܐ ܠܬܘܐ. ܘܡܕܢܐ ܩܝ ܠܬܘܐ، لأن ܐܘ ܠܫܢܝܕܢ، ܐܘ ܠܫܢܐ ܕܝ ܥܕܬܐ ܝܐ، ܠܫܢܐ ܡܒܪܟܐ، ܠܫܢܐ ܡܩܕܫܐ. ܐܝ ܕܪܒܐ ܟܙܡܪܝܬܘ ܒܘ، ܐܝ ܕܪܒܐ ܟܡܙܡܪܐ ܥܠܗ ܚܘܒܐ، ܐܢܝ ܢܫ̈ܐ ܠܐ ܡܩܒܠܝ ܗܘܘ. ܗܘܠ ܕܗܘܝܐ ܪܚܝܡܬܐ ܕܠܐ ܒܘܪܕܐ ܡܙܒܢܐ، ܘܙܡܪܐ ܘܚܒܪ̈ܐ ܓܠܒܐ ܒܣܝܡ̈ܐ، ܗܕܝ ܐܝܢܩܝܐ ܒܕܠܗ. ܒܬܪ ܐܢܩܐ ܟܬܘܐ ܓܠܒܐ ܙܡܪܝܬܐ ܐܚܪ̈ܢܐ ܚܕ ܕܡܠܦܢܐ ܫܒܘ ܒܗܐ، ܣܡܘܐ ܠܗ ܣܬܢܐ ܚܝܡܐ ܘܗܝܐ، ܒܬܪ، ܝܥܢܝ، ܟܝܬ ܓܠܒܐ ܡܕܘܢܐ، ܒܣ ܡܛܥܡܐ ܒܕܠܗ. ܘܒܬܪ ܐܢܩܐ ܡܛܝܢܐ ܠܡܠܦܢܐ ܢܝܪ ܐܣܟܢܕܪ ܒ70. ܒܥܘܢܐ ܐܘ ܥܕܢܐ ܡܫܝܠܢܐ ܐܥܠܗ. ܗܘܟܐ ܒ70، ܡܠܦܢܐ ܢܘܪܝ ܐܣܟܢܕܪ ܣܡܘܐ ܠܗ، ܡܘܦܩ ܗܘܐ ܠܗ 30 ܕܘܩ̈ܐ، ܡܢ ܟܝܒܘܟ ܕܡܬܠܢ ܥܠ ܡܠܦܢܐ ܢܘܪܝ ܐܣܟܢܕܪ؟ ܝܥܢܝ ܡܠܦܢܐ ܢܘܪܝ ܐܣܟܢܕܪ ܐܘ ܩܕܡܝܐ ܒܘ ܥܡܝܕܢ ܕܟܬܠܗ ܣܗܕܘܬܐ ܕܝ ܡܘܣܝܩܐ، ܣܗܕܘܬܐ ܝܕܥܬܐ، ܘܕܘܩ̈ܐ ܕܣܡ ܠܗ، ܟܠ ܕܘܩܐ ܟܝܒܗ ܙܡܪܬܐ. ܙܡܪܬܐ ܥܠ ܟܠ ܦܬܐ. ܟܬܘܐ ܐܝ ܒܝܬ ܬܪܒܝܬܐ ܡܫܝܚܝܬܐ ܕܚܠܒ، ܘܟܬܘܐ ܒܝܪܘܬ ܣܬܢܐ ܣܬܘܕܝܘܬ، ܐܢܩܐ ܥܡ ܚܕܕܐ ܥܒܕܐ، ܘܣܡܐ ܐܙܡܪܝܬܢ̈ܐ ܚܕ ܙܠܝܩܐ ܦܪܝܣܐ ܥܠ ܦܬܝ، ܫܡܘ ܡܪ، ܕܥܪܝ ܣܡܘ ܠܗ، ܣܡܐ ܘܪܕܐ ܘܐܦܪܝܡ، ܣܡܐ ܓܠܒܐ ܙܡܪܝܬܐ، ܘܟܠܗ ܒشكل style ܚܕܬܐ، ܝܥܢܝ ܟܐ ܐܘ ܙܡܪܝܕܢ ܐܘ ܣܘܪܝܝܐ، ܥܡ شكل ܚܕܬܐ، ܥܡ ܡܘܣܝܩܝ ܒܣܡܬܐ ܫܦܝܪܬܐ، ܕܟܬܘܐ modern. Genau، ܐܘ ܥܕܢܐ ܗܘܟܐ ܒܥܘܢܐ ܕܡܢܐ ܐܢܣ، ܝܥܢܝ ܒܕܠܗ ܬܡܐ ܕܡܚܕܬܝ ܒܡܘܣܝܩܝ ܠܐ؟ ܝܥܢܝ ܟܐ ܠܬܘܐ ܡܕܐ ܥܬܝܩܐ ܕܡܚܕܬܝ ܠܗ، ܟܠܢ ܟܚܠܩܝ ܡܘܣܝܩܝ ܚܕܬܐ، ܒܣ ܐܢܩܐ ܚܠܩ ܠܗ ܒشكل ܫܦܝܪܐ ܣܬܢܐ. ܒܣ ܥܡ ܟܠ ܚܒܘܠ ܗܘܝ ܐܘ ܩܪܘܒܐ ܕܠܒܢܢ ܘحرب ܬܡܐ، ܒܐ 75 ܠܐ ܦܐܫ ܟܝܬ ܣܝܘܡܐ ܕܡܘܣܝܩܝ ܗܫ، ܣܡܐ 73 ܘܣܡܐ 74، ܟܘܢܣܝܪ̈ܬܐ ܪܒܐ ܬܡܐ، ܚܕܢܝ ܕܟܣܝܡܝܢܐ ܐܥܕܘ ܐܚܢܐ، ܗܪܟܐ، ܘܒܬܪ ܡܢܝܗܝ ܗܘܝ ܐܘ ܩܪܘܒܐ ܠܐ ܦܐܫ ܟܝܬ ܡܕܐ، ܢܦܝܩܝ، ܐܘ ܥܡܐ ܐܢܩܐ ܡܓܠܘܐ. ܗܘܢ ܐܢܩܐ ܒܐܘܪܘܦܐ. ܡܛܝܢܐ ܠܗܪܟܐ ܐܢܩܐ، ܡܠܦܢܐ ܓܘܙܦ ܡܠܟܐ ܕܥܪ ܗܪ ܟܣܬ ܕܝܠܗ ܢܩܠܐ ܚܪܬܐ. ܣܡܠܗ ܢܩܠܐ ܚܪܬܐ ܪܚܝܡܬܐ ܕܠܗ ܒܘܪܕܐ ܡܙܒܢܐ، ܣܡܠܗ ܫܒܩܘܢܐ ܠܐ، ܣܡܠܗ ܗܢܐ ܐܙܢ ܐܙܢ، ܘܕܘ ܩܘܐ ܕܡܠܦܢܐ ܐܒܠܚܕ ܠܚܕܘ. ܒܢ 1977. 77. ܐܝ. ܐܢܩܐ ܗܘ ܟܬܘܐ ܐܘ ܕܘܩܐ ܟܡܝܠܐ، ܒܙܡܪܝܬܐ ܟܡܝܠܐ ܥܠ ܬܪܝ ܦܬܘܬܐ. ܟܡܘܢܐ ܐܝ ܢܩܠܐ ܩܡܝܬܐ ܒܢ 1977 ܕܡܛܝܐ ܐܝ ܙܡܪܬܐ ܗܪܟܐ ܟܡܘܢܐ ܒܘ ܣܘܝܕ حتى ܡܦܩܠܗ ܗܘܐ، ܘܕܢܝ ܐܒܠܚܕ ܠܚܕܘ ܕܙܡܝܪܐ ܠܗ ܗܘܐ. ܒܠܐ. ܘܐܢܩܐ ܟܬܘܐ غلبة ܗܘܐ، ܝܥܢܝ ܫܒܩܘܢܐ ܠܐ ܟܕܥܢܐ ܐܢ ܫܡܘܢܐ ܟܠܗ، ܒܣ ܐܚܢܐ ܟܡܝܢܐ ܐܘ ܡܠܚܢܘܢܐ ܡܢ ܗܘܐ ܘܙܡܪܐ ܒܣ ܡܢ ܗܘܐ. ܐܘܟܝ، ܬܘܕܝ. ܐܒܪܗܡ ܐܘܣܝ، ܟܝܒܘܟ ܡܚܟܬ ܠܢ ܐܫܡܘ ܟܬܠܗ ܐܝܓܘ ܕܐܘ ܟܘܪܠ Syriac Music ܟܬܠܗ ܕܦܐ. ܡܫܟܠ ܣܡܟܘ ܐܝ ܕܦܬ̈ܐ، ܩܝ ܣܡܟܘ ܐܝ ܕܦܬ̈ܐ، ܟܝܒܘܟ ܐܫܡܘ ܡܚܟܬ ܠܢ ܥܠ ܐܘ ܡܝܕܢܐ. ܗܝܐ ܒܫܥܬܐ ܕܐ، ܒܕܝܢܐ ܒܝ ܕܥܠ ܐܝ ܩܨܬ ܕܐܝ ܕܦܐ، ܟܘܒܢܐ ܕܡܢܢܐ ܒ87 ܢܦܬܝܚܐ ܥܕܬܐ ܕܛܘܡܒܐ، ܒܘ ܙܒܢܐ ܗܘ ܗܘܝ ܡܠܦܢܐ ܥܝܣܡ ܬܥܪܦ ܠܝ ܥܠܗ، ܒܥܝܢܝ ܙܒܢܐ ܐܬܝܢܐ ܠܣܘܝܕ، ܢܩܠܐ ܗܘܝ ܟܘܪܠ ܠܥܕܬܐ ܕܛܘܡܒܐ ܬܡܐ. ܒܘ ܟܘܪܠ ܗܘ ܐܕܥܝܢܐ ܥܡ ܚܕܕܐ ܟܝܣܐ، ܘܥܡ ܚܕܕܐ ܡܠܢ ܟܒܥܝܢܐ ܣܝܒܝܢܐ ܡܕܐ، ܐܢܐ ܟܬܠܝ غلبة، ܟܪܚܢܐ غلبة ܐܝ ܡܘܣܝܩܝ ܕܥܕܬܐ ܐܝܕܢ، ܘܗܘ ܣܬ ܟܬܠܗ غلبة ܒܝܕܐ ܪܒܐ ܠܥܕܬܐ. ܡܠܢ ܠܙܡ ܣܝܒܝܢܐ ܡܕܐ، ܛܘܪܝܢܐ ܐܘ ܡܝܕܢܐ، ܫܕܪܝܢܐ ܠܒܪܝܬܐ ܟܠܗ، ܠܐ ܒܣ ܦܐܫ ܡܨܝܪܐ. ܘܒܢܩܠܐ ܒܬܪ ܬܪܬܝ ܫܢ̈ܐ ܐܝ فكرة ܗܘܝܐ ܪܒܬܪ، ܘܡܦܬܟܪ ܠܢ، ܐܘܟܝ، ܩܝܠܟ ܣܝܡܝܢܐ ܕܦܐ، ܢܩܠܐ ܒܝ ܕܦܐ، ܟܬܒܝܢܐ ܥܠ ܐܝ ܡܘܣܝܩܐ ܕܣܘܪܝܝܬܐ. ܒܬܪ ܬܪܬܝ ܫܢ̈ܐ ܢܩܠܐ ܕܝܠܢ ܣܡܘܠܢ ܡܕܐ بسيط ܗܘܐ، ܠܝܬ ܗܘܐ، ܒܘ ܙܒܢܐ ܗܘ تكنيك ܠܝܬ ܗܘܐ ܗܫ غلبة ܪܒܐ ܗܘܐ. ܒܣ ܟܘܬܠ ܒܘܠܝ ܒܫܥܬܐ ܕ2000، ܝܬܘܝܢܐ غلبة ܥܡ ܚܕܕܐ ܐܢܐ ܗܘ ܘܟܬܘܐ ܐܢܫ̈ܐ ܣܬ ܐܚܪ̈ܢܐ ܥܡ ܢܡܪܘܕ ܓܘܪܓܝܣ، ܟܦܘܗܡ غلبة ܒܘ design، معاونة ܠܢ ܟܝܟ ܒܘ design، ܩܐ ܡܠܢ ܟܒܥܝܢܐ ܣܝܡܝܢܐ ܕܦܐ ܐܓܪ ܠܒܪܝܬܐ ܟܠܗ ܠܙܡ ܕܗܘܐ ܒܬܠܬܐ ܠܫܢ̈ܐ، ܣܬ ܟܒܥܝܢܐ ܒܘ ܣܘܪܝܝܐ، ܒܘ ܐܢܓܠܝܙܝ ܘܒܘ ܣܘܝܕܝ ܟܬܘܠܢ. ܟܠ ܡܕܐ ܐܓܪ ܒܣܛܝܢܐ غلبة ܠܘ ܥܡܐ. ܗܘ ܐܘ ܡܕܐ ܕܐܒܥܝܢܐ إنه ܛܘܪܝܢܐ ܐܘ ܥܡܐ ܟܠܗ، ܕܒܪܝܬܐ ܕܘܕܥ ܠܐ ܦܝܫ ܒܣ، ܠܐ ܦܝܫ ܒܣ ܡܘܣܝܩܐ ܒܥܕܬܐ ܘشخصات معين، ܟܠܗ ܟܝܒܢ ܥܒܕ. ܐܝ فكرة ܡܝܬܡܐ ܐܬܝܐ ܘܒܕܝܠܢ ܣܡܠܗ. طبعاً ܐܢܐ ܒܘ تكنيك ܦܗܡܢܐ ܙܬܪ ܡܝ ܡܘܣܝܩܐ، ܠܐ ܟܦܗܡܢܐ غلبة ܒܘ ܕܝܘܩܐ، ܒܣ ܟܙܡܪܢܐ، ܒܘ ܙܒܢܐ ܗܘ ܣܡܠܢ ܐܘ ܒܫܥܬܐ ܕ2001، ܣܡܠܢ ܐܝ ܕܦܐ ܚܕܬܐ. ܘܣܡܘܠܢ إنه ܓܠܙܡ ܐܓܪ ܚܕ ܕܥܒ ܕܘܕܥ، ܓܠܙܡ ܕܗܘܐ ܗܕܡܐ ܣܬ. ܐܘܟܝ. ܘܗܘܝ ܠܢ ܗܕܡ̈ܐ غلبة، ܒܘ ܢܩܠܐ ܕܣܡܘܠܢ، ܟܝܬܘ غلبة ܗܕܡ̈ܐ طبعاً ܙܬܪ ܡܝ 2000، 6000 ܗܕܡ̈ܐ ܟܝܬܘ ܟܥܒܪܝ ܠܕܦܐ. ܘܡܕܐ ܕܣܡܠܢ ܣܬ ܒܝ ܕܦܐ إنه ܗܡ ܡܚܟܝܢܐ ܥܠ ܐܝ ܡܘܣܝܩܐ ܥܡܝܐ، ܡܚܟܝ ܠܗ طبعاً غلبة ܐܘ ܡܠܦܢܐ ܥܝܣܐ ܥܠ ܐܘ ܡܝܕܢܐ، ܟܝܬ غلبة ܐܘ ܡܝܕܢܐ ܟܬܝܒܐ ܒܝ ܕܦܐ ܕܝܕܢ، ܘܟܝܬܘ ܥܠ ܐܝ ܡܘܣܝܩܐ ܕܥܕܬܐ. ܘܣܡܠܢ ܡܠܢ ܟܠ ܚܘܫܒܐ، ܟܝܒܥ ܚܕ ܣܬ ܟܥܒܪ، ܟܒܥ ܕܘܕܥ ܡܢ ܩܘܠܐ ܟܒܝ ܬܡܪ ܠܘ ܚܘܫܒܐ، ܘܩܬܘܠܝܩܝܐ ܘܐܚܘ ܬܡܐ، ܟܝܒܥ ܚܕ ܣܬ ܗܕܟܐ ܠܐ ܟܘܕܥ ܡܢ ܓܕ ܚܕ ܓܕܡܪ، ܟܝܒܥ ܥܒܪ ܠܕܦܐ ܕܝܕܢ، ܟܝܒܥ ܡܢܚܬ ܐܘ ܡܝܕܐ. ܢܩܠܐ ܒܘ ܕܦܐ ܕܝܕܢ ܣܬ، ܡܚܬ ܠܢ ܐܢ ܢܘܛܬ، ܟܝܬܘ ܢܘܛܐ، ܝܥܢܝ ܚܕ ܗܕܟܐ ܟܝܒܥ ܕܝܩ، ܟܝܒܥ ܡܢܚܬ ܐܢ ܢܘܛܬ، ܟܝܒܥ ܕܝܩ ܠܗ ܢܩܠܐ. ܚܒܪ̈ܐ ܣܬ ܒܘ ܣܘܪܝܝܐ ܟܬܝܒ̈ܐ ܝܢܐ، طبعاً، ܘمعنى ܕܬܐ ܣܬ ܒܘ ܣܘܝܕܝ، ܘطبعاً ܒܘ ܐܢܓܠܝܙܝ ܣܬ. ܐܘܟܝ. ܘܡܝ ܡܫܬܣܘ ܐܝܓܘܕܐ ܕܘ ܟܘܪܠ ܕSyriac Music، ܢܩܠܐ ܐܝ ܕܦܐ ܟܡܚܘܝ ܗܘܝܐ ܒܪܝ ܡܝܓܘܕܐ؟ طبعاً ܗܝ ܒܕܝܠܗ ܒܩܡܝܬܐ ܒܕܝܠܗ ܒܝ ܕܦܐ، ܒܬܪ ܐܘ ܟܘܪܠ ܡܫܬܣ ܡܢ ܕ2003، ܡܫܬܣ ܠܢ ܐܘ ܓܘܕܐ، ܘܥܡ ܚܕܕܐ ܣܬ، ܢܩܠܐ ܕܒܕܝܠܗ ܡܠ ܐܦܬܟܪ ܐܘܚܐ ܝܬܝܒܢ ܥܡ ܚܕܕܐ ܠܝܬ ܗܘܐ ܡܕܐ ܪܒܐ ܡܠܢ ܩܝ، ܠܘ ܡܠܦܢܐ ܥܝܣܐ ܩܝܠܟ ܣܝܡܝܢܐ ܓܘܕܐ ܠܥܕܬܐ ܕܝܕܢ ܡܙܠ ܟܝܬܘ ܪܚܩܐ، ܫܬܐ ܡܩܡ ܡܫܬܣ ܗܘܐ ܠܢ ܟܡܝܠܐ ܒܘ ܣܘܪܝܐ، community، ܟܝܦ ܒܘ ܐܢܓܠܝܙܝ، nätverk ܒܘ ܣܘܝܕܝܐ، ܠܐ ܩܪܘܝܐ ܒܘ ܣܘܝܕ ܕܐܟܕܡܝܐ ܒܘ. ܗܠܩ ܒܝܕ ܐܝ ܙܒܢܐ ܚܙܐ ܠܢ ܐܢܘ ܟܝܬܘ غلبة ܡܢܢ ܕܟܘܬܢ ܓܪܚܡܝ غلبة ܡܘܣܝܩܐ. ܘܡܝܢܐ غلبة ܟܒܥܝ ܙܡܪܝ. ܡܠܐ ܩܝܢܐ ܩܠܝܐ ܠܟ ܣܝܡܝܢܐ ܐܘ كورال ܠܝ Syriac music. ܘܒܕܐ ܠܗ ܒܘ ܦܟܪܝܐ ܒܕܐ ܠܗ ܛܡܘ، ܘܡܫܕܪ ܠܢ إيميلات ܠܘ ܥܡܘ. ܘܡܘ ܙܒܢܐ ܐܬܝ ܠܢ غلبة ܢܘܫ̈ܐ، تقريبًا 60 شخصات ܡܕܥܪܝ علينا. ܡܘ ܐܬܢ؟ 60 ܦܝܫܝ. ܡܘ شخص ܡܕܥܪܝ. ܝܥܢܝ، ܐܘ ܡܢܝܢܘ ܕܙܡܘܪ̈ܐ ܡܝ ܒܕܝܐ ܪܒܘ، ܝܥܢܝ ܟܬܘܐ interesse غلبة ܡܘ ܥܡܘ. ܡܘ ܥܡܘ ܟܬܘܐ غلبة interesse، ܐܢܘ ܟܒܥܝ ܕܙܡܪܝ ܗܢ ܢܣܬܘ ܘܝܠܦܝ ܐܘ ܡܘܣܝܩܐ ܗܡ ܕܘ ܥܡܘ ܘܗܡ ܐܘ ܡܘܣܝܩܐ ܕܥܝܬܘ. ܘܟܝܬܘ، ܝܥܢܝ، ܐܘ ܡܢܝܢܘ غلبة ܥܠܝܡ̈ܐ ܝܢܐ ܘܠܐ مشكل، ܝܥܢܝ، ܡܘ ܥܘܡܪܘ، ܡܩܐ ܪܒܐ، ܡܩܐ ܢܥܝܡ̈ܐ ܝܢܐ؟ ܐܝܢܐ ܐܩܠܐ ܕܒܕܐ ܠܢ، ܒܫܪܪܐ ܟܬܘܐ 16 ܫܢ̈ܐ ܘܗܘܠ ܒܠܟܐ 60، 55، 60 ܫܢ̈ܐ. ܟܬܘܐ ܐܝܢܐ ܐܩܠܐ ܕܒܕܐ ܠܢ ܒܘ ܙܒܢܐ. ܒܣ ܥܕܐ ܒܠܟܐ ܗܘܝ ܙܬܪ ܒܝܢ ܥܕܐ ܓܘ ܕܝܕܢ ܒܠܟܐ تقريبًا ܒܝܢ 22 ܘ50. 55 ܒܠܟܐ. ܘܥܡ ܕܝܘܩ̈ܐ ܘܥܡ keyboard، ܥܡ ܡܝܕܘܢܢ̈ܐ، ܥܡ ܟܠ ܡܕܐ، ܠܐ؟ ܐܝܟ، طبعًا ܟܬܘܐ ܥܡܝܢܐ ܢܘܫ̈ܐ ܟܕܘܝܩ، ܒܣ ܥܕܐ ܙܬܪ ܘܕܝܘܩ̈ܐ ܟܘܬܢ، ܠܬܢܝ ܛܡ ܟܠ ܢܩܠܐ ܒܘ group ܕܝܕܢ ܝܘ كورال، ܒܣ ܟܘܬܢ، ܟܬܠܢ ܢܘܫ̈ܐ ܟܕܥܝܢܐ ܟܠ ܢܩܠܐ ܟܘܬܢ ܥܡܝܐ ܟܕܝܩܝ. ܐܘܟܝ. ܝܥܢܝ ܥܠ ܕܝܘܩ̈ܐ ܫܒܩܘܢܘ ܟܝܬܘ ܗܢ ܡܢܝ ܕܟܬܢܐ ܟܠܢ ܩܡܝܢܐ. ܐܘܟܝ. ܕܡܝܢܐ ܡܠܦܢܘ ܓܘܪܓ ܗܝܪܒܕܝܢ ܟܠܢ ܩܡܝܢܐ ܝܘ. ܘܥܕܘ ܡܚܬܘܣܬܢ ܟܝܬܘ ܡܠܦܢܘ ܦܝܪܣ ܫܗܪܣܬܢ ܗܘܣܬܐ ܟܠܢ ܩܡܝܢܐ ܦܐܫ. ܘܟܝܬܘ ܕܡܝܢܐ ܗܢ ܡܘ ܒܝܬܘ ܕܡܝܢܐ ܕܡܝܪ ܐܚܘ ܡܘ ܒܝܬܘ ܝܘ. ܟܡܢ ܟܠܢ ܩܡܝܢܐ ܝܘ. ܘܟܝܬܘ ܢܩܐ ܚܒܪܘܢܐ ܐܚܪܢܐ ܕܡܝܢܐ ܓܐܟ ܚܘܫܒܐ ܟܠܢ ܩܐ ܟܘܬܐ، ܢܝܢܘܣ ܚܘܫܘ ܟܠܢ ܩܐ ܟܘܬܐ. ܗܢܝ ܚܫܝܒ̈ܐ ܝܢܐ ܥܠ ܐܘ ܒܝܬܘ. ܐܢܐ ܩܐ ܕܐܘ ܡܕܐ ܙܝܘܕܘ، ܐܢܐ ܩܐ ܡܝܕܝܢܐ ܒܚܬ ܟܡܝ ܒܟܪܐ، ܟܠ ܚܕ ܘܕܝܘܩܘ ܒܚܩ ܕܝܕܐ ܟܘܬܐ ܟܕܘܝܩ. ܒܣ ܟܘܒܥܢܘ ܣܬ ܡܙܕܢܘ ܡܕܐ ܐܚܪܢܐ ܥܠ ܐܝ ܕܦܐ ܕܘ internet، ܐܘܟܝ. ܫܘܠܝܢܐ ܩܡܘ ܘܪܢܝܘ ܕܒܕܐ ܠܢ ܣܬܢܐ ܒܘܐ، ܐܢܘ ܟܬܘܐ ܠܢ ܪܢܝܘ ܐܢܘ ܐܩܘܠܢ̈ܐ ܕܥܝܬܘ، ܗܘܠ ܥܕܐ ܠܬܠܢ ܢܘܛܬ، ܢܘܫܘ ܠܐ ܟܬܒ ܠܗ ܢܘܛܬ ܕܬܐ. ܕܡܝܢܐ، ܟܝܬܘ ܡܠܦܢܘ ܢܘܪܝ ܐܣܟܢܕܪ ܣܡ ܠܗ ܒܝܬ ܓܙܐ ܡܢܘܛ ܠܗ. طيب، ܐܘܟܝ، ܐܩܘܠܐ ܕܘ ܚܘܫܒܘ، ܢܘܫܘ ܠܐ ܡܢܘܛܝ ܠܗ، ܢܘܫܘ ܠܐ ܟܬܒܝ ܠܗ. ܐܢܐ ܩܡ ܦܬܟܪ ܠܝ ܡܢܘ ܐܒܪܗܝܡ ܟܬܠܝ ܪܢܝܘ ܐܘ ܚܕ ܣܡܢܘ ܚܕ ܟܬܒܐ ܕܐܢ ܢܘܛܬ. ܘܡܪ ܩܝ ܓܣܝܡܬ ܠܗ ܟܬܒܐ، ܢܘܫܘ ܠܐ ܩܪܐ ܠܗ، ܩܝ ܠܐ ܟܣܡܝܢܐ ܠܗ ܒܘ internet. ܒܕܐ ܠܗ ܐܘ ܪܢܝܘ ܡܛܡܘ، ܐܝܢܐ ܩܝܘ ܦܐܫ ܣܡ ܠܗ ܗܘ ܐܝܢܐ ܩܝܘ ܐܘ design ܗܘ ܘܢܡܪܘܕ، ܣܡ ܠܗ ܐܘ design ܕܝ ܕܦܘ، بشكل ܐܢܘ ܟܠ ܚܘܫܒܘ، ܟܬܠܢ ܬܠܘܬܘ ܩܘܠܐ ܕܟܬܢܐ ܡܒܕܠܐ، ܟܡܫܚܠܦܝ. ܒܘܬܪ ܐܘܢܓܠܝܘܢ ܘܩܬܘܠܝܩ ܘܚܘܬܡܘ. ܗܢܝ ܟܦܘܫ ܠܓܘܪܢ ܕܘ ܚܘܫܒܘ ܡܢܝܘ. ܘܟܝܬܘ ܗܘܠ 10 ܩܘܠܐ ܘ12 ܩܘܠܐ ܐܚܪܢܐ ܗܢܝ ثابت ܝܢܐ. ܐܢܐ ܩܐ ܐܡܪܬ ܒܟܬܒ ܐܢ ܢܘܛܬ ܕܬܐ، ܟܬܒܝ ܠܝ، ܡܕܢܐ ܗܢ بشكل إلكتروني. ܘܒܘܬܪ ܟܬܒ ܠܢ ܐܟ ܚܒܪܐ، ܡܕܢܐ بشكل إلكتروني ܗܢܝ ܟܣܬܢܐ، ܘܡܣܓܠ ܠܢ، ܓܪܫ ܠܢ ܐܢ ܟܐ ܥܡ ܕܝܘܩܘ ܘܥܡ ܙܡܘܪܘ. ܘܦܐܫ ܐܢܐ ܩܐ ܟܡܚܬܝܢ ܐܢ ܚܘܫܒܘ ܒܚܘܫܒܘ. ܕܪ ܒܕܘ ܟܬܒܘ ܡܝܚܠܩ ܕܡܝܢܐ ܒܕܘܟܬܘ ܘܢܘܫܘ ܠܐ ܩܪܐ ܠܗ، ܗܘܝ بشكل ܕܘ internet، ܥܠ ܐܘ ܚܕ ܩܝܡܐ ܝܙܕ ܡܕܐ ܐܝ ܕܦܘ ܕܘ internet. ܝܓ ܡܬܝܩܢܘܢܣܬܐ ܐܝ ܥܠܝܡܘܬܣܬܐ ܟܬܠܗ غلبة interesse، ܟܠ ܥܠܝܡܘ ܟܬܠܗ ܗܢܕܝ ܒܝܕܗ، ܕܡܝܢܐ، smartphone ܒܝܕܗ، ܘܢܩܠܝܘ ܐܠܝܣܐ ܚܝܦܬܪܝܘ ܕܥܒܪ ܠܝ ܕܦܘ ܚܪܝ ܥܠ ܙܡܝܪܘܬܘ. ܝܥܢܝ، ܟܝܬܘ ܟܬܠܝ ܢܩܬ ܕܡܝܢܐ ܠܐ ܟܣܡܢܘ update، ܐܢܘ ܟܣܡܢܘ ܠܗ ܟܠ ܚܘܫܒܘ، لأنه ܟܡܝܠܘ ܐܝ ܫܬܘ، ܡܘܠܦ ܠܗ ܠܝ، ܗܘܕ ܐܕܪ ܒܘ ܣܡܢܘ update. ܢܩܬ ܕܡܝܢܐ ܟܛܥܝܢܘ ܪܘܚܝ، ܐܢܐ ܩܐ ܟܬܠܝ ܚܒܪܘ ܡܗܢ ܒܓܘܕܐ، ܢܩܬ ܡܐܠܡܢܝܐ، ܢܩܬ ܡܗܘܠܢܕܐ. ܩܝ ܠܘ ܣܡܟܘ ܟܬܠܢ ܕܘ ܪܘܫܘ ܝܫܠܘ ܠܐ ܚܙܐ ܠܢ ܩܘܠܐ ܡܢܗ. ܟܡܚܘܐ ܟܡܝܕܝ ܐܟ ܓܘܕܐ ܣܬܢܐ ܦܐܫ ܟܡܝܕܝ ܡܘ internet ܘܡܕܐ ܕܟܬܝܘ ܟܬܝܒܐ ܒܝܐ، ܘܡܕܐ ܕܟܬܝܘ ܡܚܬܘ ܠܓܢ ܕܝܘܠܦܝ ܗܢ ܣܕܡܝ، ܐܢܐ ܩܕ ܠܘܐ ܠܢ ܟܘܗܢܐ ܕܡܝܢܐ ܕܡܘܠܦܝ، ܐܘܟܝ. ܐܘ ܐܢܐ ܩܕ ܠܘܐ ܠܢ ܡܠܦܘܢܐ. ܐܘܟܝ. ܡܢ ܐܝܓܪܬܘ ܟܒܥܝܬܘ ܥܒܝܬܘ ܠܘ ܥܡܝܕܢ ܐܘ ܣܘܪܝܘܝܘ ܒܓܘܕܬܐ ܕSyriac Music؟ ܝܥܢܝ، ܐܘ ܢܝܫܝܕܢ ܗܘ ܐܢܘ ܕܡܚܦܛܝܢܐ ܥܠ ܐܝ ܡܘܣܝܩܬܐ ܘܦܘܪܣܝܢܐ ܠܗ. ܗܢܘ ܢܝܫܝܕܢ. ܠܬܠܢ ܢܝܫܐ ܐܚܪܢܐ. ܟܕܥܘܢܘ ܐܬܠܟܘ ܙܡܝܢܘܬܘ ܡܘ ܘܬܝܟܢ ܠܓܘܕܘ ܕܘ كورال ܕSyriac Music. ܐܙܘܟܘ ܬܡܘ، ܘܡܘܪܢ ܡܘܪ ܐܓܢܬܝܘܣ ܐܦܪܝܡ، ܕܪܝܢܘ ܟܪܝܡ، ܘܦܛܪܝܪܟ ܚܕܢ ܕܥܝܬܘ ܣܘܪܝܣܬܐ ܬܡܘ ܗܘܐ، ܘܦܦܐ ܦܪܢܣܝܣܟܘܣ ܬܡܘ ܗܘܐ. ܐܝ ܕܪܒܘ ܫܡܝܥܝ ܒܘ ܡܝܕܢܐ ܘܐܝ ܕܪܒܘ ܐܬܐ ܐܝ ܙܡܝܢܘܬܘ ܐܠܝܟܘ؟ ܐܝ ܙܡܝܢܘܬܘ بشكل ܐܢܘ ܓܕܘܐ، ܟܝ ܡܓܢܘ ܟܪܝܘܝܬ ܒܘܬܪ ܟܝ ܒܢ ܡܙܝܕܝ ܚܒܪܘܢܐ ܕܝܠܗ. ܗܘܝ ܐܢܘ ܟܝܬܘ ܨܠܘܬܘ ܠܓܢ ܠܘ ܣܝܦܘ ܒܘ ܘܬܝܟܢ ܓܕܘܝܘ، ܘܓܕܘܐ ܙܡܘܪܘ. ܐܬܝ ܠܢ ܚܒܪܘ ܡܣܝܕܢܘ ܦܛܪܝܪܟܘ، ܐܡܪ ܟܒܚܘ ܢܚܬܝܬܘ ܙܡܪܝܬܘ ܡܕܪܒܐ ܕܐܚܢܐ ܕܙܡܪܝܢܐ. ܐܝܢܐ ܩܕ ܫܓܠܝܢܐ ܥܡ ܚܕܘܕܐ. ܝܥܢܝ ܟܢܘܫܘ ܟܐܡܪ ܠܘܟ ܣܡܝܘ ܟܒܬ ܥܝܢܘܬܘ ܟܡܬܠܐ ܠܘ. ܗܠܒܬ ܟܕܙܢܘ. ܘܫܪܘܠܘ ܡܝ صندوق ܕܝ ܓܘܕܘ، ܫܩܝܠܢ ܐܦܬ ܩܝܕܢ، ܘܢܚܬܝܢܐ ܟܠܢܐ ܠܘ ܘܬܝܟܢ. ܘܗܘܝ ܢܘ ܙܡܪܠܢ ܛܡܘ. ܘܟܬܘܐ ܒܥܝܬܘ ܢܥܡܬܘ، ܕܘܢܐ ܦܬܪܐ. ܐܘܠ ܨܠܘܬܘ ܟܬܘܐ، ܟܡܝܢܝ ܓܘ ܫܢܬ ܟܡܝܠܐ، ܨܠܘܬܘ ܥܕܬܘܬܘ غلبة، ܝܥܢܝ ܠܐ ܒܣ ܥܕܬܘ ܣܘܪܝܝܬܘ. ܨܠܘܬܘ ܠܐܢܝ ܕܡܐܬܝ ܒܘ ܕܪܒܘ. ܟܘܬܢ ܟܒܥܝܕܘܬܢ ܠܐܘܪܘܦܐ. ܐܓܘܠ، ܡܚܢܘܩܝ ܒܡܝܐ ܒܡܝܕܐ ܠܗܘܝܬܘ ܗܘܟܐ. ܙܡܪܠܢ ܛܡܐ ܐܘܠ ܡܕܐ ܒܪܘܡܐ. ܘܬܢܝ ܝܘܡܘ ܙܡܪܠܢ ܐܢܐ ܩܐ ܒܘ ܘܬܝܟܢ. ܒܥܝܬܘ ܪܘ ܠܬܘܐ ܒܥܝܬܘ ܡܪܝ ܦܛܪܘܣ. غير ܥܝܬܘ غلبة ܚܠܝܬܘ. ܪܘ ܡܕܐ private، ܝܥܢܝ ܒܣ ܢܘܫܐ ܙܡܝܢܘܝܐ ܟܬܘܐ. ܙܡܪܠܢ ܛܡܘ ܣܬܐ، ܣܝܕ ܢܘ ܦܛܪܝܪܟܘ ܛܡܘ ܘ ܣܝܕ ܢܘ ܡܦܪܝܘܢܘ. ܡܦܪܝܘܢܘ ܟܬܘܐ ܚܣܝܐ. ܟܬܘܐ ܣܝܕܢܐ ܘܦܛܪܝܪܟܘ ܕܣܘܪܝܝܐ ܟܬܘܠܝܟ ܣܬܢܐ ܟܬܘܐ ܟܪܕܝܢܠܝܐ، ܟܬܘܐ ܚܣܝܐ ܡܓܒܝܢܐ. ܘܐܝ ܓܘܕܘ ܟܠܗ ܐܙܘܐ ܠܘ؟ ܝܥܢܝ ܠܘ، ܠܘ ܟܠܗ ܩܕܝܪܝ، ܟܬܘܝܢܐ 26 ܦܪ̈ܨܘܦܐ ܘܝܢܐ. ܠܘ ܟܢܐ ܩܐ ܟܝܒܢ ܟܠܗ ܕܢܘܦܩܝ. ܟܝܬܢܐ ܩܬܢ ܡܢܝܗܝ ܕܡܝܢܐ ܐܘ ܙܒܢܘ ܟܘܐ ܥܝܩܘ ܠܘ ܩܕܪܝ. ܒܣ ܐܢܐ ܩܐ ܟܝܟܐ ܘܝܢܐ، 26 ܘܝܢܐ ܕܢܦܩܝܢܐ. ܐܘܟܝ. ܕܥܪܢܐ ܩܐ ܥܕܬܘ ܐܒܪܗܡ، ܟܡܘܢܐ ܩܕ ܒܫܒܬܘ ܟܣܡܘܬܘ ܕܪܘܫܐ ܕܡܝܢܐ. ܟܝܬܘ program، ܟܝܬܘ ܬܚܪܙܬܘ، ܟܢܐ ܩܐ ܐܝܡܐ ܟܘ ܚܘܙܝܬܘ ܚܕܘܕܐ، ܐܝܡܐ ܟܘ ܝܠܦܝ ܐܙܡܘܪܐ ܘܥܠܝܡܐ ܘܥܠܝܡܘܬܐ ܥܡ ܚܕܘܕܐ. ܥܕܘ ܡܢ ܫܡܗ semester ܟܡܝܢܐ ܥܕܘ vacation ܝܘ ܠܝܬ ܒܛܠܘܢܐ. ܒܛܠܘܢܐ ܝܘ. ܒܣ ܠܘ normal، ܒܫܒܬܘ ܢܩܠܐ، ܟܠ ܝܘܡ ܕܚܘܫܒܘ ܟܡܝܢܐ ܥܡ ܚܕܘܕܐ ܘܝܠܦܝܢܐ. تقريبا ساعة، ساعة ܘܦܠܓܐ. ܟܦܘܝܫ ܡܩܝܣܘ program ܬܚܪܙܬܐ ܕܝܕܢ ܡܢ ܟܒܥܝܢܐ ܣܝܡܝܢܐ ܠܝ ܢܩܠܐ ܕܬܪܬܝ ܡܢ ܐܘ program ܕܝܕܢ، ܢܩܠܐ ܟܦܘܝܫ ܐܘ ܙܒܢܘ ܕܝܕܢ ܗܘܟܐ ܝܘ. ܒܣ ܬܪܡܝܕܐ، ܢܩܠܐ ܒܫܒܬܘ. ܥܡ ܚܕܘܕܐ. ܐܘ group ܟܠܗ ܥܡ ܚܕܘܕܐ، ܢܩܠܐ ܒܫܒܬܘ. ܒܬܪ ܩܐ ܓܪܘܦܬ ܢܥܝܡܐ ܣܬܢܐ ܟܥܒܕܝ ܒܪ ܥܕܝ ܫܒܬܘ ܟܠ ܚܕ ܪܘܚܗ. ܐܘܟܝ. ܟܠ ܚܡܫܐ ܐܫܬܐ ܟܥܒܕܝ ܥܡ ܪܘܚܝ، ܥܡ ܚܕܘܕܐ. ܐܘܟܝ. ܟܬܢܐ ܕܘܪܫܬܐ، ܕܡܝܢܐ ܟܬܠܢ ܬܝܡܐ، ܟܬܠܢ ܡܕܐ ܟܡܝ حاضر. ܗܢܐ ܟܡܚܕܪܢܐ، ܒܣ ܝܘܡܐ ܕܚܘܫܒܘ ܐܘ group ܟܠܗ ܥܡ ܚܕܘܕܐ ܢܩܠܐ ܟܥܒܕ. ܘܡܢ ܟܡܢܩܝ ܐܙܡܝܪܘܬܘ ܕܡܝܢܐ؟ ܝܥܢܝ، هي ديمقراطي. ܐܢܘ ܟܡܫܝܠܢܘ، ܘܐܢܘ ܟܡܩܪܪܢܘ. ܝܥܢܝ، ܗܝ ܒܫܘܪܐ ܠܘ ديمقراطية، ܝܥܢܝ. طبعا، ܟܝܬܘ غلبة، ܒܠܟܐ ܟܕܥܝ ܡܢ ܟܝܬܘ ܙܡܝܪܘܬܐ غلبة ܡܢ ܟܒܥܬ. ܐܢܐ ܟܘܒܪ ܐܠܝܘ ܐܢܘ ܟܝܬܘ ܗܢܝ ܡܢ ܟܒܥܝܬܘ، ܒܬܪ ܟܬܠܗ ܐܝܟ ܕܟܡܝ ܘديمقراطية ܘveto ܟܬܠܗ ܘܡܠܦܘܠܗ ܐܝܣܐ ܠܐܟܐ ܟܘܡܪܠܘ ܗܬܟ لازم ܡܝܕܝܢܐ ܗܬܐ ܠܐܢ requisite ܥܡܘ ܡܢ ܟܒܥܝܢܐ ܣܝܡܝܢܐ. ܘܗܘ ܥܕܘ ܒܝ ܢܩܠܐ ܚܪܝܬܐ ܗܘ ܗܬܘ ܓܘܪܓ ܟܥܒܕܝ غلبة ܥܡ ܚܕܘܕܐ ܥܠ ܡܝܕܢܐ. ܐܘܟܝ. ܒܣ ܩܘܢܐ ܘܡܕܐ ܫܦܝܪܐ ܕܡܢܘ ܥܠ ديمقراطي ܐܢܘ ܘܩܪܪ ܟܠܗ ܥܡ ܚܕܘܕܐ، ܟܡܢܩܐ ܕܡܝܢܐ ܐܝ ܬܝܡܐ. ܒܠܟܐ ܠܘ ܙܡܝܪܘܬܐ ܚܕܘ ܒܚܕܘ، ܒܣ ܕܡܝܢܐ ܐܬ ܫܬܘ ܡܪܐ ܠܘ ܣܝܦܘ ܟܣܝܡܝܢܐ ܩܘܠܐ ܕܥܕܬܘ، ܐܝ ܫܬܘ ܕܦܝܬܐ ܒܥܝܢܐ ܣܝܡܝܢܐ ܡܕܐ ܥܡܘ، ܝܥܢܝ حسب ܕܘ ܩܪܪ ܡܢ ܩܪܘ ܚܡܣܘܝܡ ܘܒܬܪ ܣܐ ܟܥܒܕܝܢܐ ܥܡ ܚܕܘܕܐ ܡܠܦܘܢܘ ܟܡܢܩܢ. ܝܥܢܝ، ܐܝ ܓܘܕܘ ܓܘܢܘܝܬ ܟܣܝܡܝ ܐܘ ܕܪܒܘ ܡܢܝܘ. ܐܢܐ ܩܐ ܒܬܪ ܐܚܢܐ ܟܣܝܡܝܢܐ ܐܦ ܦܪܥܐ ܕܘ ܕܪܒܘ، ܐܝ ܕܪܒܘ ܓܕܘܐ. ܕܡܝܢܐ ܐܬ ܫܬܘ ܟܒܥܝܢܐ ܕܙܡܪܝܢܐ، ܕܡܝܢܐ ܙܡܘܪܐ، ܐܬ ܫܬܘ ܕܡܝܢܐ ܕܘ ܣܝܦܘ ܝܘ. ܟܠ ܝܘܡ ܩܪܪܢܐ ܥܡ ܚܕܘܕܐ ܐܝܟ ܕܡܪܠܗ ܕܘܢܐ ܦܬܪܐ ܐܢܘ ܕܡܝܣܡ ܡܕܐ ܠܘ ܣܝܦܘ. ܐܢܐ ܩܐ ܗܘܝ ܐܘ ܫܘܐܠܘ، ܗܠ ܣܝܡܝܢܐ ܙܡܝܪܘܬܘ ܠܘ ܣܝܦܘ، ܝܐ ܙܡܝܪܘܬܘ ܠܘ ܣܝܦܘ ܠܝܬ. ܗܝܟ ܠܝܬ ܢܘܫܘ ܕܡܝܢܐ ܡܠܚܢ ܠܗ ܐܘ ܡܚܬ ܠܗ ܙܡܝܪܘܬܘ ܠܘ ܣܝܦܘ. ܡܝܢܐ ܐܝܢܐ ܩܐ ܝܘܐ ܟܐ ܟܬܠܢ ܚܕ ܬܫܡܫܬܘ خصوصي ܠܣܘܗܕܐ، ܟܒܥܢ ܣܝܡܝܢܐ ܗܝܘ ܡܪܟܒܝܢܐ ܡܕܘܢܐ ܐܚܪܢܐ ܥܡ ܓܕܘܝܢܐ ܩܐ ܚܕ ܡܕܐ ܥܕܬܘܢܘܝܘ ܠܘ ܣܝܦܘ. ܐܘܟܝ. ܝܥܢܝ ܟܕܥܝܢܐ ܣܐ ܟܠ ܡܕܐ ܬܥܒܘ، ܝܥܢܝ، ܡܫ ܡܢ ܟܡܥܕܪ ܐܝ ܓܘܕܘ ܕܘ ܟܘܪܠ، ܝܥܢܝ، ܟܝܬܘ ܗܕܘܡܐ، ܝܥܢܝ ܥܕܘ ܕܡܝܢܐ ܐܙܘܟܘ ܠܘ ܘܬܝܟܢ، ܟܘܠܗ ܟܠܘܙܡ ܙܘܙ̈ܐ ܠܐ ܡܕܘܢܢܝ، ܡܢ ܟܡܥܕܪ ܐܝ ܓܘܕܘ ܕܘ ܟܘܪܠ Syriac Music؟ ܡܡܘܢܘܝܬ ܒܣ ܙܘܙ̈ܐ ܟܡܥܘܢ ܠܢ ܙܕ ܡܕܐ ܗܝ ܐܝ ܥܕܬܘ ܕܝܢ ܕܐܬܐ ܠܘܗ ܒܬܘܡܒܐ. ܕܡܝܢܐ ܟܘܬܐ ܡܕܘܟܘܬܘ، ܟܘܬܐ ܡܥܕܪܘܢܘܬܘ ܠܥܕܬܘ، ܐܝ ܥܕܬܘ ܡܥܡܘܪܝ ܫܘܢܝܕܐ ܡܠܦܘܢܘ ܐܝܕܝܢ ܙܬܐ ܟܠܡܐ، ܟܡܠܬܡܝ ܠܢ، ܟܡܝ ܗܢܝ ܕܬܟܘܢܐ ܐܬܢ ܐܟܬܘ، ܡܘܕܘܢ ܠܘܟܬܘ. ܠܘܟܬܘܪܢܐ ܒܥܝܬܘ. ܗܢܘ ܐܘ ܡܕܐ ܕܟܬܝܘ ܪܒܘ، ܦܠܩܘ غلبة ܪܒܘ. ܒܘܬܪ ܢܩܐ ܟܝܬܘ ܕܡܝܢܐ ܢܩܬ ܣܡܝܢܐ ܟܘܢܣܪܬ ܟܬܐ ܠܢ sponsor ܢܩܬ. ܟܝܬܘ ܗܢ ܚܒܪ̈ܘܢܝܢܐ ܕܟܬܠܢ ܫܘܓܠܘܢܐ، ܟܡܥܘܢܝ. ܕܡܝܢܐ ܡܫܓܠܢܘ ܥܡ ܚܒܪܘܡ ܕܝܕܝ، ܗܢܝ 5 ܦܕܩ̈ܐ، ܟܘܒܐ 5000 ܘܪ̈ܩܐ. ܡܬܠܐ، ܐܘ ܗܢܝ 10، ܟܘܒܐ 5000 ܘܪ̈ܩܐ. ܒܫܟܠܢܘ ܟܡܥܘܢܝ ܠܢ. ܐܘܟܝ. ܐܢܐ ܩܐ ܐ ܙܘܙ̈ܐ ܟܡܝ ܬܠܬܡܝ، ܘܐ ܙܘܙ̈ܐ ܠܘ ܟܡܝ تصرفي ܐܠܐ ܠܘ ܢܝܫܘ ܕܝܓܘܕܘ. ܘܢܝܫܘ ܕܝܓܘܕܘ ܐܢܘ ܕܡܝܣܡ ܫܘܓܠܘ ܠܪܘܠ، ܝܥܢܝ ܕܡܝܣܡ ܫܘܓܠܘ ܒܓܘ ܕܣܘܝܕ. ܐܝܢܐ ܩܐ ܟܡܝ تصرفي ܥܠ ܐܘ ܚܕ ܡܕܘܢܐ. ܐܘܟܝ. ܘܟܘܬܐ ܠܟܘ ܙܡܝܢܘܬܐ، ܝܥܢܝ ܡܕܘ ܟܘܬܐ ܡܫܚܠܦܐ؟ ܟܘܬܐ ܙܡܝܢܘܬܐ، ܕܡܝܢܐ ܐܬܝ ܠܢ ܙܡܝܢܘܬܐ ܡ كاليفورنيا، ܐܙܢܘ. ܐܬܝ ܠܢ ܙܡܝܢܘܬܐ ܕܡܝܢܐ ܠܒܝܪܘܬ، ܐܙܢ ܙܡܪ ܠܢ ܒܘ تنصيب سيد ܢܘܦܛܪ ܝܪܚܘ. ܐܘ ܕܘܟܝܬ ܡܕܐ ܚܕ ܟܡܝ ܥܠܝ ܢܘܪܘܣܬܢܐ، ܐܢܐ ܩܐ ܝܫ ܠܘ ܟܕܥܝܢܐ، ܟܬܠܢ ܬܠܬ ܕܘܟܘܬܐ. ܐܘܟܝ. ܟܬܠܢ فلوريدا، ܟܬܠܢ شيكاغو، ܘܟܬܠܢ ألمانيا، ܐܢܐ ܩܬ ܚܙܝܢܐ. ܟܦܘܝܫ ܥܠ ܙܘܙ̈ܐ. ܝܥܢܝ ܗܫ ܠܘ ܚܘܦܣܟܘܢܐ؟ ܠܘ، ܠܘ ܡܕܐ ܚܘܦܣܟܘܢܐ، ܠܘ. ܒܣ ܟܝܬ. ܐܘܟܝ. ܠܘ ܝܘ ܡܕܐ ܕܟܘܐ ܐܝ ܕܪܒܘ، ܕܡܝܢܐ ܐܙܢ ܙܡܪ ܠܢ ܒܕܘܟܬܘ ܒܣܡܐ. ܐܢܐ ܩܐ ܕܡܝܢܐ ܚܕܝܪܘ ܢܘܫܘ ܡܫܘܬܐ ܚܪܬܘ، ܡܕܘܟܬܐ ܚܪܬܘ. ܡܠܦܘܢܘ ܓܘ ܥܒܕܝܢܐ ܕܬܝܬܘ ܠܓܒܝܢܐ. ܐܢܐ ܩܐ ܐܚܢܐ ܐܘ ܡܕܐ ܕܣܬ ܟܬܝܘ ܟܐܝܣܘ، ܐܢܘ ܐܝܢܐ ܩܐ ܕܙܢ، ܐܚܢܐ ܠܘ ܟܡܚܬܝܢܐ ܡܕܐ ܥܠܝܐ ܕܡܝܢܐ. ܐܝܢܐ ܩܐ ܕܙܢ ܠܝ ܕܘܟܬܘ، ܝܥܢܝ ܟܐ ܐܝܕܐ ܕܘܐ ܟܬܠܢ إمكان، ܛܠܒܝܢܐ ܐܢܘ ܐܘ ܕܡܘܚܝܕܢ ܕܘܐ ܥܠܝܐ. ܠܐܡܪܝܟܐ ܗܘܝ ܠܢ sponsor. ܡܠܦܘܢܘ ܥܒܘܕ ܓܘܪܝܐ، ܟܬܠܗ Jade Group، ܡܥܘܢ ܠܗ ܠܢ، ܒܢܩܠܐ ܩܡܝܬܘ ܒنيوجيرسي، ܕܦܥ ܠܗ ܚܩ ܕܐܘܬܝܠ ܕܟܘܠܝܢܐ، ܕܝܓܘܕܘ ܟܘܠܐ، ܘܩܬ ܟܘܠܐ ܕܟܬܘܝܢܐ، ܘܕܢ ܕكاليفورنيا، ܕܦܥ ܠܗ ܩܕܪ ܘܕܡܝܢܐ ܗܘܠܢ sponsor ܦܠܓܐ ܕܘ ܐܘܬܝܠ ܣܬܢܐ. ܫܦܝܪܘ. ܒܝܪܘܬ ܐܚܢܐ ܡܚܬ ܠܢ، ܘܐܘܕܘ ܒܐܝܛܠܝܐ ܐܚܢܐ ܣܬܢܐ، ܒܣ ܕܡܝܢܐ ܐܘܕܘ ܟܬܠܢ ألمانيا، ܟܡܢܘ ܠܘ ܟܕܘܐ ܩܛܪܘ ܣܬܢܐ ܬܡܐ. ܐܘܟܝ. ܒܬܪ، ܝܥܢܝ ܟܐ ܝܓܘܕܘ ܗܢ ܣܬܢܐ، ܟܬܠܢ ܢܘܫܐ، ܟܬܠܢ ܟܡܫܝܠܝ، ܟܡܬܠܦܢܝ، ܡܕܒܪܘ ܣܘܡܘ، ܝܥܢܝ ܟܐ ܠܐ ܬܝܘ ܥܠ ܚܕ. ܘܫܘܓܠܘ ܕܡܝܢܐ ܦܠܝܓܘ ܝܘ. ܝܥܢܝ ܩܕ ܟܕܘܐ ܟܬܠܢ ܫܘܓܠܘ ܟܡܝܣܡ، ܟܬܠܢ ܚܕ project ܟܡܝܣܡ، ܟܝܬܘ project manager، ܚܕ ܟܬܝܘ ܡܫܠܘܢܘ ܥܠ ܟܠ ܡܕܐ، ܗܘ ܢܩܐ ܟܝܘܬܘ ܕܡܝܢܐ، ܙܕ ܡܕܐ ܟܡܚܠܩܝܢܐ ܒܚܕܘܠ ܕܝ ܕܘܢܐ ܦܬܪܐ ܐܚܢܐ. ܕܘܢܐ ܦܬܪܐ ܗܬܐ ܕܓܣܝܡܬ. ܐܝ، ܘܐܢܐ ܩܐ ܗܝܐ ܟܝܬܘ ܕܡܝܢܐ ܟܠܘܙܡ group ܠܘ ܠܓܘܠܐ، ܟܠܘܙܡ group ܕܡܝܢܐ ܠܬܘ تحضير ܕܘ ܝܘܡܐ ܕܘ concert، ܟܝܬܘ ܟܠܘܙܡ group ܠܦܠܢ ܡܕܐ، ܐܢܐ ܩܐ ܗܝܐ ܟܦܝܫܘ ܥܠ ܩܪܥ ܕܟܠܗ. ܐܘܟܝ. ܗܘܟܐ ܟܘܐ ܫܘܓܠܘ. ܘܟܬ ܒܝܢܘܬܝܟܘ ܢܘܫܐ ܕܟܘܟܘܪܟ ܥܠ ܣܦܘܢܣܘܪ̈ܐ ܡܕܐ ܗܘܟܐ؟ ܠܘ، ܐܢܘ ܟܪܟܝܢܐ ܡܩܨܕܝܢܐ ܘܥܡܘ ܕܟܪܟܝܢܐ ܥܠܝܗ، ܠܘ، ܠܝܬ ܗܘܟܐ، ܠܝܬ ܗܘܟܐ ܡܕܐ، ܒܣ ܘܥܡܘ ܚܕ ܡܠܦܘܢܘ، ܟܕܥܬ ܢܘܫܐ، ܢܩܠܝܐ ܟܡܥܘܢ ܠܝ ܒܘ ܡܕܐ. ܟܘܒܢܘ ܡܪܟܙܘ ܢܩܠܐ ܚܪܬܐ ܐܢܘ ܕܡܝܢܐ، ܐܘܟܝ، ܐܚܢܢ ܒܘ ܓܘܕܘ، ܒܣ ܚܕ ܡܠܐ ܘܡܠܦܘܢܐ ܥܝܣܐ. ܐܘ ܓܘܕܘ ܠܐ ܬܝܘ ܩܝܡܘܝܘ ܥܠܝ ܘܥܠ ܐܘ ܥܝܣܐ، ܐܘ ܓܘܕܘ ܟܘܠܗ، ܝܥܢܝ، ܥܠ ܦܪ̈ܨܘܦܐ ܟܠܗ. ܦܪ̈ܨܘܦܐ ܟܠܗ، ܘܟܠ ܚܕ ܟܬܠܗ ܐܝ مسؤولية ܕܝ، ܐܝ أهمية ܕܝ، وظيفة ܕܝ، ܝܥܢܝ، ܐܢܘ ܕܠܘ ܠܟܡܘܬܝ ܘܐܢܐ ܠܘ ܕܪܓܢܘ، ܐܢܘ ܗܘܝ ܠܢ ܩܝܣ ܙܒܝܢܘ ܥܡ ܚܕܘܕܐ، ܙܒܢܘ ܪܒܐ ܥܡ ܚܕܘܕܐ. ܐܘܟܝ. ܕܘܢܐ، ܐܠܟ ܣܟܬ ܠܝ ܟܡܐ ܫܘܐܠ̈ܐ، ܟܕܥܘܢܘ ܗܬ ܡܪܒܐ ܕܗܪܟܐ ܘܗܘܐ ܕܗܪܟܐ ܘܟܬܠܟ ܐܢܬܪܣ غلبة ܠܝ ܡܘܙܝܩܝ ܣܘܪܝܝܬܘ. ܐܝ ܕܪܒܘ ܝܘ ܐܘ ܡܝܕܢܐ، ܐܝ ܕܪܒܘ ܟܘܚܙܬ ܐܘ ܡܝܕܢܘ، ܡܫܟܠ، ܡܢ ܪܚܫܐ ܟܬܠܟ ܒܘ ܡܝܕܢܘ؟ ܐܘܢܘ ܡܢ ܥܡܘܬܝ ܟܬ ܟܫܡܥܘܢܘ ܐܝ ܡܘܣܝܩ ܣܘܪܝܝܬܘ ܒܘ ܒܝܬܘ، ܝܥܢܝ، ܗܡ ܘܡܢ ܥܡܘܬܝ ܟܙܝ ܠܝ ܥܝܬܘ ܥܡ ܐܡܝ ܘܒܒܝ ܘܫܡܫܬܘܢܘ ܒܝ ܥܝܬܘ ܣܬܐ. So، ܐܝܢܐ ܩܕ ܫܡܥܘܢܘ ܟܝܬ ܐܡܟܢܝ ܚܕ ܙܘܡܪ ܡܘܣܝܩܝ ܥܡܘܝܘ ܣܬܐ، غلبة ܒܣܝܡܘܝܘ. ܚܕ ܟܘܐ ܠܗ ܫܒܗܘܪܘ، ܚܕ ܟܘܐ ܠܗ ܪܚܫܐ ܐܢܘ ܗܢܘ ܟܦܘܝܫ ܡܕܐ لقدام، ܝܥܢܝ، ܠܟܡܝ ܣܟܪ. ܝܥܢܝ، ܡܩܕ ܫܡܥܝܢܐ ܠܝ ܡܘܣܝܩ ܕܘ ܣܘܝܕ ܐܘ ܡܢ ܐܡܪܝܟܐ ܘܗܘܟܐ modern، ܝܥܢܝ، ܠܐ ܬܝܘ ܥܝܢܝ ܡܕܐ. ܐܚܢܐ ܣܬܐ ܟܬܠܢ ܡܕܐ ܫܦܝܪܘ. ܠܐ ܬܝܘ ܠܫܘܢܝܕܢ. ܠܐ ܬܝܘ ܠܫܘܢܝܕܢ. ܐܚܢܐ ܣܬܐ ܟܠܘܙܡ ܗܘܝܢܐ ܠܗ ܡܘܪܘ. ܗܡ ܕܝ ܥܝܬܘ ܘܗܡ ܣܬܐ ܘܥܡܘܝܘ. ܘܡܐܝܡܐ ܟܙܡܪܬ ܥܡ ܓܘܕܘ ܕܘ ܟܘܪܠ ܣܘܪܝܬ ܡܝܘܙܝܟ؟ ܡܝ ܫܢܬܘ ܕܐ 2004. So. ܐܘܟܝ. ܗܬ ܣܬܐ ܚܕܘܡܐ ܙܡܘܪܐ ܗܘܝܬ ܕܐܙܚ ܠܘ ܘܬܝܟܢ، ܗܢܘ ܡܕܐ ܕܝܠܘܢܘܝܘ ܝܘ ܘܡܕܐ ܡܦܨܚܘܢܘ ܝܘ. ܟܒܥܚ ܕܡܬ ܠܢ ܗܬ ܐܝ ܕܪܒܘ ܚܙܠܟ ܐܘ ܡܝܕܢܘ، ܐܝܢܐ ܩܕ ܐܙܚ ܠܬܡܘ ܘܡܘܪܢ ܡܘܪ ܐܓܢܬܝܘܣ ܐܦܪܝܡ ܬܪܝܘܢܘ ܟܪܝܡ ܬܡܘ ܘܦܦܐ ܦܪܢܣܝܣܟܘܣ، ܡܫܟܠ ܚܙܠܟ ܬܡܘ، ܡܢ ܪܚܫܐ ܟܬܘܝܠܟ؟ ܐܘ ܙܡܘܪܘ ܕܘ ܘܬܝܟܢ، ܟܘܕ ܙܡܪܠܢ ܒܓܠܒܐ ܕܘܟܘܬܐ، ܒܣ ܬܡܐ ܡܕܐ special ܗܘܐ. ܠܐ ܟܕܥܢܐ ܩܝܘ ܐܝܙܐ ܥܠ ܟܬܘ ܝܢܐ ܒܘ ܘܬܝܟܢ ܥܕܬܘܬܐ ܬܡܐ ܘܥܡܐ ܓܠܒܐ، ܝܥܢܝ ܟܬ ܪܚܫܐ ܘܡܫܝܚܝ̈ܐ ܘܗܘܟܐ ܘܒܘܬܪܣܬܐ ܠܐ ܟܕܥܢܐ ܡܕܐ special ܗܘܐ ܗܡ، ܝܥܢܝ ܠܝܬ ܗܘܐ ܠܟܠܗ، ܒܣ ܣܡܠܢ ܡܕܐ ܘܠܝܬ ܗܘܐ ܙܒܢܐ ܝܪܝܟܐ ܕܙܡܪܠܢ، ܝܥܢܝ، ܒܣ ܡܕܐ ܡܚܣ ܠܝ special ܗܘܐ. ܝܐ ܒܣ ܟܡܢܐ ܡܚܣܟܘ ܥܠ ܐܘ ܥܡܐ ܣܬܐ، ܥܠ ܐܝܓܘܕܬܟܘ، ܝܥܢܝ ܐܘ ܘܬܝܟܢ ܠܝܬ ܗܘܐ ܡܕܐ، ܝܥܢܝ، نعيم ܕܐܙܠܟܘ ܬܡܐ. ܠܐ. ܟܘܕ ܡܪܠܝ ܡܕܐ ܕܝܠܢܝܐ ܝܐ، ܘܥܡܐ ܐܝܕܢ، ܝܥܢܝ، ܡܬܝܩܢܢܐ ܩܕ ܚܙܘ ܡܕܢ ܣܬܐ، ܝܥܢܝ، ܟܡܦܨܚ ܒܘ ܡܕܢܐ ܥܡܐ ܣܘܪܝܝܐ ܕܡܛܐ ܠܕܪܓܐ ܗܘܟܐ، ܓܘܕܐ ܕܡܛܐ ܠܕܪܓܐ ܗܘܟܐ، ܠܐ؟ ܘܐܝܢܐ ܩܕ ܙܡܪܠܢ ܣܬܐ، ܟܘܕ ܡܪܠܢ ܡܕܐ ܠܐ ܣܗܕܐ ܗܘܐ، ܠܕܘ ܣܝܦܐ ܗܘܐ. ܝܥܢܝ، ܐܘ ܡܕܢܐ ܣܬܐ ܚܕܟܡܐ ܚܣܢ ܘܚܕܟ ܣܝܡ، ܚܠ ܩܛܥܐ، ܘܡܕܐ ܕܗܘܝ، ܚܟܒܥ ܡܫܡܥ ܐܘ ܥܡܐ ܐܚܪܢܐ ܡܢ ܗܘܝ ܒܘ ܥܡܐ ܐܝܕܢ. ܡܘܟܐ ܣܬܐ ܟܡܢܐ ܟܬ ܗܘܐ ܪܚܫܐ ܙܘܕܐ. Okay. ܘܡܢ ܗܘܐ ܕܓܪܫ ܠܟܝ ܠܐܝܓܘܕܐ ܕSyriac Music؟ ܐܢܐ ܟܬ ܗܘܐ ܠܝ ܚܒܪ̈ܢܐ ܘܐܡܝ ܘܚܠܬܝ ܬܡܐ ܘܒܢܘܬܐ ܕܚܠܬܝ ܒܘ choral ܗܘܐ. ܐܢܘ ܐܝܢܐ ܩܐ ܚܕ ܫܡܥ ܐܢܘ ܒܣܝܡܐ ܐܘܠ ܫܢܬܐ ܠܝܬ ܗܘܐ ܥܡܝܐ. ܐܙܝܢܐ ܠconcert ܒܥܕܬܐ ܕܣܡܐ، ܓܠܒܐ ܡܥܓܒ ܠܝ ܘܡܕܐ ܕܫܡܥܢܐ ܘܡܚܘܐ ܒܣܝܡܐ، ܘܕܠܝ ܐܢܐ ܣܬܐ ܘܦܝܫܢܐ. Okay. ܡܢ ܐܓܪܬܐ ܟܬܠܟ ܕܢܐ ܠܥܠܝܡܐ، ܕܡܢ ܗܬ ܥܠܝܡܬܐ ܗܬ ܘܟܙܡܪܬ ܒܘ ܠܫܢܐ ܣܘܪܝܝܐ، ܕܟܬܝܐ ܣܓܝ ܐܠܨܝܐ ܐܘ ܠܫܢܐ ܐܝܕܢ ܐܠܝܢܐ، ܡܢ ܐܓܪܬܐ ܟܬܠܟ ܠܥܠܝܡܐ؟ ܟܡܢܐ ܟܘܕ ܡܪܠܝ ܐܢܘ مهم ܝܐ ܚܕ ܬܘܐ ܡܪܐ ܠܘ ܡܕܐ ܕܟܬܠܢ ܐܚܢܐ. ܚܠܐ ܒܣ ܟܪܟ ܠܦܠܪܘܠ. ܚܕ ܬܘܐ ܡܪܐ ܠܘ ܡܕܐ ܕܟܬܝܐ ܒܘ ܒܝܬܐ. ܚܠܟ لازم ܗܘܐ Pavarotti، ܩܕܪ ܙܡ ܟܙܡܪܝܢܐ ܥܡ ܚܕܕܐ. ܟܬܠܢ ܚܕ ܝܠܦ ܐܝ music، ܝܥܢܝ ܓܠܒܐ ܡܕܘܪܫܐ ܦܠܓܐ ܕܘ ܙܒܢܐ ܟܝܠܦܝܢܐ، ܐܝ ܕܪܒܐ ܟܙܡܪܝܢܐ. Okay. ܗܢܐ ܣܬܐ ܡܕܐ، ܝܥܢܝ ܚܕ ܝܠܦ. ܘܚܕ ܟܬܠܗ ܚܕ ܟܪܚܡ ܐܝ music، ܝܥܢܝ ܕܥܕܬܐ ܐܘ ܥܡܝܐ. لازم ܕܐܬܐ ܡܫܡܥ ܩܠܐ ܒܣܝܡܐ ܥܡ ܚܕܕܐ. ܡܬܝܩܢܢܐ ܣܬܐ ܐܝܢܐ ܕܠܘܕܥ ܒܠܟܐ ܚܕܝ ܥܕܐ ܡܫܓܠ ܒܘ ܠܫܢܐ ܣܘܪܝܝܐ، ܗܬܐ ܟܬܘ، ܝܥܢܝ، ܣܒܐ ܐܠܐ ܕܝܠܦ ܐܘ ܠܫܢܐ ܣܬܐ ܥܡܝܟܘ. ܟܬܠܢ ܙܡܪܬܐ ܚܕܬܐ، ܟܩܪܝܢܐ ܠܗ ܥܡ ܚܕܕܐ ܘܡܠܦܢܐ ܟܡܬܪܓܡ ܠܢ ܝܘ. Okay. ܠܐܢܝ ܟܡܫܓܠܝ عربي، ܟܡܪܐ ܒܘ عربي، ܐܠܝܢܐ ܒܘ سويدي، ܙܠ ܟܦܗܡܝܢܐ ܟܠ ܡܕܐ ܒܘ ܣܘܪܝܝܐ، ܝܥܢܝ، ܘܟܬܒܢܐ ܣܬܐ ܩܐ ܟܦܗܡܝܢܐ ܠܗ ܒܘ ܛܘܪܐ، ܝܥܢܝ، ܟܦܗܡܝܢܐ ܡܢ ܟܙܡܪܝܢܐ، ܘܗܢܐ ܣܬܐ ܡܕܐ ܒܣܝܡܐ ܝܐ. ܣܓܝ ܫܦܝܪܐ. ܐܒܪܗܡ، ܟܬܠܘܟ ܗܬ ܣܬܐ message ܠܘ ܥܡܐ ܥܠ ܐܝܓܘܕܐ ܕSyriac Music ܡܟܒܥܐ ܕܡܬ ܐܓܪܬܐ ܚܪܝܬܐ؟ ܟܘܕ ܡܪܠܗ ܕܘܢܐ ܦܬܪܐ، ܟܬܠܗ ܡܕܐ، ܐܚܢܐ ܐܝ موسيقى ܟܬܠܗ ܡܕܐ ܓܠܒܐ ܪܒܐ، ܐܝܢܐ ܟܠܗ ܕܦ، ܟܘܒܢܐ ܕܘܡܐ، ܐܝܢܐ ܟܠܗ ܣܡܠܢ ܐܝ ܕܦ، ܚܙܐ ܠܝ ܓܠܒܐ ܡܘ ܥܡܐ ܢܘܟܪܝܐ ܟܥܒܪ ܙܬܪ ܟܘܐ ܗܕܡܐ ܒصفحة ܕܐܢܐ ܢܩܠܐ، ܐܝܢܐ ܟܠܗ ܥܓܒܢܐ ܓܠܒܐ ܐܢܘ ܩܝ ܐܘ ܥܡܐ ܢܘܟܪܝܐ ܟܬܠܗ ܪܗܓܐ ܓܠܒܐ ܠܘ موسيقى ܕܝܕܢ، ܒܣ ܐܚܢܐ ܕܘ ܒܝܬܐ ܕܠܝܬܠܢ ܗܓ ܠܘ ܡܕܢܐ. ܐܢܐ ܩܐ ܐܘ ܡܕܐ ܟܘܒܢܐ ܐܢܘ ܬܪܘܝܢܐ ܡܪܐ ܓܠܒܐ ܠܘ موسيقى، لأن ܟܬܠܗ ܡܕܐ ܓܠܒܐ ܪܒܐ ܒܥܕܬܐ ܕܝܕܢ، ܐܝ موسيقى ܕܥܕܬܐ ܕܝܕܢ ܓܠܒܐ ܒܣܡܬܐ. ܘܙܡܪܐ ܥܡܘܝܐ ܣܬܐ ܟܠܗ ܟܡܬܛܘܪ ܗܕܝ ܗܕܝ، ܒܣ ܡܕܐ ܓܠܒܐ ܪܒܐ. ܟܘܒܢܐ ܘܥܡܐ ܕܝܕܢ ܡܕܐܡ ܒܘ ܡܕܢܐ. Okay. ܡܠܦܢܐ؟ ܒܣܒܬ Syriac Music ܣܬܐ ܕܡܢܘ ܟܬܘ ܗܘܝ ܡܕܐ ܣܬܢܐ ܓܠܒܐ ܒܣܝܡܐ ܗܘܝ ܥܡܝܢܐ. بحجة Syriac Music ܩܝܬ ܠܝ ܡܙܡܢܘܢܘܬܐ ܡܝ ܒܝܬ ܨܘܒܐ ܕܛܘܟܝܘ. Okay. ܘܡܘ Museum of the Ancient East، ܛܘܟܝܘ. ܩܪܠܗ ܠܝ ܕܙܝ ܣܡܢܐ ܬܘܪܓܡܐ ܥܠ ܐܝ موسيقى ܕܥܕܬܐ ܣܘܪܝܝܬܐ. ܐܙܝܢܐ ܠܘ ܝܦܢ ܒܝܪܚܐ ܕܬܪܝ، ܗܘܠܝ ܬܪܝ ܬܘܪܓܡܐ. ܐܢܐ ܩܐ ܐܘ ܡܕܐ ܒܣܝܡܐ، ܐܢܘ ܥܒܪܢܐ ܠܝ ܒܝܬ ܨܘܒܐ ܕܛܘܟܝܘ، ܟܝܬܘ professor ܝܦܢܝ. ܐܘܠ ܡܕܥܒܪܢܐ، ܟܡܪܠܝ، ܒܫܝܢܐ ܐܬܝܬ ܡܠܦܢܐ؟ ܟܠܘ ܚܪܠܝ ܒܘܝ. ܚܪܢܐ ܐܢܘ ܣܘܪܝܝܐ ܐܢܐ، ܝܘ ܝܦܢܝ ܝܘ، ܡܫܓܠ ܣܘܪܝܝܐ. ܗܢܘ ܟܬܠܗ دكتوراه ܥܠ ܒܪ ܥܒܪܝܐ. ܘܐܢܐ ܩܐ ܟܡܘܠܦ ܐܝ ܡܪܕܘܬܐ ܕܥܕܬܐ ܣܘܪܝܝܬܐ. ܣܡܠܝ ܬܡܐ ܬܘܪܓܡܐ ܥܠ ܐܝ موسيقى ܕܥܕܬܐ ܣܘܪܝܝܬܐ، ܐܝ ܕܪܒܐ ܪܟܝܒܐ، ܘܗܠ ܐܕܝܘܡ ܐܝ ܕܪܒܐ ܡܛܝܐ. ܘܕܪܝ ܝܘܡܐ ܣܡܠܝ ܐܢܐ ܩܐ ܬܘܪܓܡܐ ܐܚܪܢܐ ܒܘ Museum the Ancient Orient. ܐܢܐ ܩܕ ܟܬ ܗܘܝܐ حاضرة ܟܠ professor ܕܘ archaeology حاضرة ܗܘܝܐ، ܘܐܢܐ ܡܫܓܠܢܐ ܥܠ ܐܝ موسيقى ܕܥܕܬܐ. ܘܗܢܘ ܟܠܗ بحجة Syriac Music، لأنه ܟܬܠܢ ܗܕܡ̈ܐ ܒSyriac Music ܡܘ ܝܦܢ. ܡܝܩܐ ܡܦܬܟܪܝܢܐ ܗܘܐ ܐܢܘ ܢܫܐ ܠܝܬܠܗ ܗܓ ܡܝ موسيقى ܕܝܕܢ. ܟܡܢܘ ܟܬܠܢ ܗܘܢ ܡܕܐ 70 ܝܐ 80 ܗܕܡ̈ܐ ܡܘ ܝܦܢ، ܝܦܢ. ܝܦܢܝܢ̈ܐ. ܐܪܬܘܢ ܒܪܒܙ ܓܠܒܐ ܘܚܒܪܘ ܥܠ ܝܓܘܕܐ. ܐܘܟܝ. ܗܢܩܐ ܗܢܐ ܡܡܕ ܗܘܢ ܐܣܬܢܐ ܕܣܡܠܢ ܒܘܫ ܚܕܟܡܐ، ܕܣܡܠܝ ܒܘܫ ܡܬܣܝܪܟ music. ܫܦܝܪܐ. ܡܠܦܢܐ، ܗܬܣܬܐ ܟܬܠܘܟ ܡܠܬܐ ܚܪܝܬܐ؟ ܡܩܕܡܢܐ ܝܫ ܒܬܪ ܡܢܝܗܝ. ܫܦܝܪܐ ܡܪܝܠܐ. ܐܘܟܝ، ܬܘܕܝ ܣܓܝ ܠܬܠܬܝܟܘ ܕܡܕܟܘ ܙܒܢܐ ܘܕܝܬܝ ܗܘܝܬܘ ܗܪܟܐ ܥܡܝܢܐ. ܚܙܘ ܪܚܝܡܐ ܗܪܟܐ ܥܕܐ ܟܬܝܡܘ ܬܚܪܬܐ ܕܝܕܢ، ܦܘܫܘܢ ܒܫܠܡܐ ܗܠ ܬܚܪܬܐ ܚܪܝܬܐ.